ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܬܒܝܠܐܝܬ، ܩܕܡܬܘܟܘܢ ܒܪܝܟܐ. ܐܗܐ ܚܘܪܙܐ ܒܐܬܝܐ ܝܠܗ ܡܢܕܪܫ ܡܢ ܣܬܘܕܝܘ ܡܢ ܐܘܣܬܪܠܝܐ، ܡܢ ܣܝܕܢܝ، ܩܡ ܡܝܩܪܘܬܘܟܘܢ، ܩܐ ܟܠ ܕܘܢܝܐ ܡܨܚ ܚܙܝܬܘܢ ܠܗ ܐܫܘܪ ܣܐܬ. ܘܝܠܗ ܗܘ ܚܘܪܙܐ ܩܕܡܝܐ ܓܘ ܐܗܐ ܫܢܬܐ ܚܕܬܐ ܓܪܝܓܘܪܝܬܐ 2021. ܝܠܗ ܐܕܝܘܡ ܝܘܡܐ ܕܒܚܫܒܢ 2 ܒܝܪܚܐ، 2 ܒܝܪܚܐ ܗܘܝܐ ܝܠܗ ܟܢܘܢ ܬܪܝܢܐ، 2021، 2 ܒJanuary 2021، ܘܒܢܝ̈ ܐܘܡܬܝ ܐܢܐ ܐܝܬ ܠܝ ܗܝܒܝ ܩܕ ܗܘܝܬܘܢ ܡܘܪܐ ܒܚܝܠܐ ܕܡܪܝܐ ܚܕܐ ܫܢܬܐ ܚܕܬܐ ܒܣܝܡܬܐ، ܥܡ ܚܙܡܢܘܟܘܢ، ܕܘܣܬܘܟܘܢ، ܪܚܡܘܟܘܢ، ܓܘ ܐܦܢ ܕܐܝܬܢ pandemic، ܚܕܟܡܐ rules ܦܝܫܐ ܝܠܗ ܚܠܝܨܐ ܩܐ ܚܠܘܠܢ̈ܐ، ܩܐ party ܓܘܪ̈ܐ، ܐܝܢܐ ܡܢܕܪܫ ܥܡܐ ܓܪܓ ܐܢܐ ܢܛܪ ܠܗܘܢ، ܗܠ ܕܐܘܦ ܥܘܡܪ̈ܢܐ ܡܢܛܪܐ ܝܢܐ ܐܢܐ ܦܘܩܕܢ̈ܐ ܕܫܘܠܛܢܐ، ܗܠ ܕܝܠܗ ܨܦܝܘܬܐ ܩܐ ܨܚܘܬܘܟܘܢ، ܩܐ ܚܘܠܡܢܐ، ܗܘܝ ܗܫܝܪ ܡܢܘܟܘܢ، ܚܘܟܡܐ ܝܠܗ ܗܫܝܪ. ܐܚܢܢ ܝܠܗ ܐܫܘܪ ܣܐܬ ܟܡܐ ܬܚܠܘܢ ܐܢܐ ܕܚܘܟܡܐ، ܕܟܢܒܪܐ، ܕMinistry of Health، ܩܕ ܝܗܒܐ ܝܠܗ ܘܫܘܠܛܢܐ ܝܗܒܐ ܝܠܗ، ܩܕ ܗܘܝܬܘܢ ܙܗܝܪ̈ܐ. ܘܐܗܐ social distancing ܒܢܝ̈ ܐܘܡܬܝ ܡܦܫܡܢܬܐ ܝܠܗ ܚܕܟܡܐ ܕܘܟܢ̈ܐ ܥܒܕܐ ܕܒܘܕܢܐ ܒܙܪ̈ܐ، ܒܚܙܝܐ ܕܡܪܐ ܢܩܬܐ 1 ܡܬܪܐ ܦܠܓܐ 2 ܡܬܪ̈ܐ ܗܘܝܬܘܢ ܪܚܡ ܥܝܕܢܐ، ܐܝܢܐ ܒܚܙܝܐ ܕܘܢܐ ܫܝܐ 10 ܣܢܬ̈ܐ ܒܥܝܕܢܐ. ܝܥܢܝ ܗܠܐ ܠܐ ܝܢܐ ܟܠ ܕܘܟܢ̈ܐ ܐܗܐ ܡܢܕܝ. ܘܗܠܒܬ ܓܘ ܟܠܗ ܣܝܕܢܝ ܠܐ ܝܠܗ ܐܗܐ ܦܪܣܬܐ ܐܚܟܝ ܓܘ ܐܢܐ Northern Beaches ܝܗܘܐ، ܐܝܢܐ ܕܐܟܝ ܕܫܡܥ ܗܘܐ ܠܢ، ܝܗܘܐ ܩܡ ܫܢܬܐ ܚܕܬܐ ܩܕ ܙܝܕܐ ܘܗܠ 120 ܘܗܠ ܐܕܝܐ ܟܐ ܙܝܕܐ ܒܙܘܕܐ. ܘܒܚܝܠܐ ܕܡܪܝܐ ܗܠ ܫܘܠܛܢܐ ܒܬ ܥܒܕ ܠܗܘܢ control. ܗܝܓܗ ܐܗܐ ܫܢܬܐ ܒܢܝ̈ ܐܘܡܬܝ ܒܚܝܠܐ ܕܡܪܝܐ ܒܬ ܡܝܬܝܐ ܚܘܠܡܢܐ، ܘܐܗܐ vaccine ܝܠܗ ܩܕ ܫܘܠܛܢܐ ܩܘܒܠ ܠܗ ܕܐܡܪܐ ܐܚܢܢ ܪܒܐ cases ܠܝܬ ܠܢ، ܥܪܩܠ ܠܗܘܢ vaccine ܩܕ ܡܛܝܢܝ ܒܠܟܐ ܓܘ ܦܪܩܬܐ ܕFebruary، ܝܪܚܐ ܕܒܐܬܝܐ ܝܠܗ ܕܫܒܛ، ܩܕ ܫܪܝ ܡܚܝܐ ܓܘ March. ܝܥܢܝ ܓܘ ܝܪܚܐ ܕܐܕܪ ܒܫܪܝ ܡܚܝܐ ܩܐ ܕܐܢܝ ܕܝܢܐ ܪܒܐ vulnerable، ܕܝܢܐ ܓܘ ܕܐܢܝ aged cares ܘܐܢܐ front lines ܝܢܐ، ܕܟܬܘܪ ܝܢܐ، nurse ܝܢܐ، ܫܘܠܐ ܐܢܐ ܡܚܝ ܠܗܘܢ. ܐܝܢܐ ܐܚܪܢܐ ܩܐ ܟܠ ܥܠܡܐ available، ܗܡ Moderna ܗܡ Pfizer ܩܕ ܦܝܫܐ ܡܚܝܬܐ، ܘܒܠܟܐ ܕܙܐ AstraZeneca. ܐܝܢܐ AstraZeneca ܒܢܝ̈ ܐܘܡܬܝ، ܫܘܪܝܐ ܕܝܢ ܗܫܝܪ ܗܘܝ، ܡܐ ܡܚܝ Moderna ܝܐ Pfizer ܒܘܫ ܨܦܝܝ. ܘܐܝܬܢ ܐܬܘܪ̈ܝܐ ܩܕ ܥܠܝܗܝ ܐܗܐ ܒܓܠܒܐ ܝܢܐ ܠܕܐܗܐ coronavirus، ܠܕܐܗܐ COVID-19، COVID-19، ܠܐ ܝܠܗ ܣܢܝܩܬܐ ܕܡܚܝ. ܐܝ ܟܠܝܬܐ ܝܠܗ، ܐܝܢܐ ܫܘܠܛܢܐ ܒܬ ܥܒܕ ܠܗ compulsory، ܣܒܒ ܐܘܦ airlines، ܫܘܠܢ̈ܐ، buses، trains، ܟܠ ܚܕ ܐܢܫܐ ܕܠܝܬ ܠܗ ܐܗܐ card ܕܗܘܐ ܡܘܡܚܝܐ، ܐܚܪܢܐ ܠܐ ܫܒܩܝ ܝܬܒ ܠܗ ܓܘ ܚܕ train، ܓܘ ܚܕ taxi، ܓܘ ܚܕ ܡܢܕܝ. ܝܥܢܝ ܚܝܘܬܐ ܒܬ ܗܘܝܐ ܫܦܝܠܬܐ ܐܢ ܠܐ ܐܢܫ̈ܐ ܡܡܚܝ ܠܗ ܐܗܐ vaccine. ܗܝܓܗ ܡܓܒܪܝ ܠܗܘܢ ܐܢܫ̈ܐ ܡܚܝ. ܩܕ ܗܠ ܕܒܝܩ ܠܗܘܢ ܠܐ ܝܗܒܝ ܠܗ ܩܐ ܐܚܪܢܐ ܡܢܕܪܫ ܐܗܐ، ܣܒܒ ܒܠܟܐ ܕܐܗܐ vaccine ܦܠܚ ܠܗ ܩܐ ܐܫܬܐ ܝܪ̈ܚܐ، ܒܠܟܐ ܒܬܪ ܐܫܬܐ ܝܪ̈ܚܐ ܡܢܕܪܫ ܓܪܓ ܡܡܚܝܬ. ܝܥܢܝ ܚܕ ܡܚܬ ܠܗ ܐܕܝܘܡ، ܒܬܪ ܬܪܝ ܫܒ̈ܬܐ ܡܚܬ ܠܗ ܩܐ ܐܚܪܬܐ، ܚܪܬܐ ܒܣܒܪܬ ܐܫܬܐ ܝܪ̈ܚܐ، ܚܙܬ ܦܠܚ ܩܐ ܐܫܬܐ ܝܪ̈ܚܐ، ܚܪܬܐ ܓܗ ܕܘܢܝܐ ܟܠܗ ܬܘܡܙ ܠܗ ܐܚܪܢܐ ܐܗܐ vaccine ܡܝܬ ܠܗ، ܐܚܪܢܐ ܚܫ ܠܗ. ܐܚܪܢܐ ܠܐ ܝܠܗ ܣܢܝܩܬܐ ܕܡܚܬ ܒܬܪ ܐܫܬܐ ܝܪ̈ܚܐ ܡܢܕܪܫ. ܡܓܪ ܚܕ virus ܐܚܪܢܐ ܗܠ ܕܠܐ ܗܘܐ ܕܐܬܝܢܝ، ܚܕ ܟܘܪܗܢܐ ܐܚܪܢܐ. ܒܢܝ̈ ܐܘܡܬܝ ܐܚܢܢ ܐܬܘܪ̈ܝܐ، ܝܥܢܝ ܕܐܕܝܘܡ ܝܘܡܐ ܬܟܠܬ ܐܚܘܐ ܟܠܗ ܓܘ ܚܕ ܐܬܪܐ ܓܘ ܐܪܥܐ ܕܐܬܘܪ. ܐܝܢܐ ܡܦܫܡܢܬܐ ܝܠܗ ܕܐܕܝܘܡ ܝܘܡܐ، ܕܝܚ ܒܪܘܟܐ ܥܐܕܐ، ܝܐ ܫܢܬܐ ܚܕܬܐ ܒܪܘܟܐ ܩܐ ܐܬܘܪ̈ܝܐ ܓܘ 51 ܐܬܪܐ ܓܘ ܕܘܢܝܐ، ܐܬܪ̈ܘܬܐ ܕܕܘܢܝܐ. ܩܘܪܒܐ ܕ520 ܡܕܝܢܬ̈ܐ ܘܡܬܘܬ̈ܐ ܘܡܕܝܢܬ̈ܐ ܓܘܪ̈ܐ ܕܕܘܢܝܐ ܦܝܫܐ ܝܢܐ ܦܪܝܣܐ، ܝܥܢܝ ܥܡܐ ܐܫܘܪܝܐ ܗܘܐ ܠܗ ܡܠܚܐ ܕܐܪܥܐ. ܐܝܢܐ ܒܗܝܒܝ ܠܐ ܗܘܝܬܘܢ، ܐܘܦ ܝܗܘܕܝ̈ܐ 2000 ܫܢ̈ܐ ܘܒܙܘܕܐ ܝܗܘܐ ܢܦܝܠܬܐ، ܫܒܥܝ ܠܡܪܢ ܪ̈ܗܘܡܝܐ ܬܠܝܚܐ ܠܗܘܢ ܐܘܪܫܠܡ. ܡܠܟܘܬܐ ܕܝܗܘܕ ܘܚܫ ܠܗܘܢ ܠܓܠܘܬܐ ܐܢܝ. ܩܕ 2000 ܫܢ̈ܐ ܐܘܦ ܐܢܝ ܗܠ ܕܪܐ ܒܝܕܥܝܬܘܢ ܝܗܘܐ ܥܕ ܒܠܦܘܪ ܘܕܐܟܝ ܗܙܪ ܘRothschild ܘܡܘܟܡܠ ܠܗܘܢ، ܘܐܚܪܢܐ ܝܣܪܝܠ ܚܡ ܠܗ. ܐܕܝܐ ܐܝܬܢ ܓܘ ܝܗܘܕܝ̈ܐ ܒܢܝ̈ ܐܘܡܬܝ ܐܡܝܪܐ ܝܢܐ ܐܢܐ ܟܡܐ ܓܗ̈ܐ، ܐܢܐ ܟܡܐ ܫܢ̈ܐ ܝܘܢ ܗܡܙܘܡܐ ܡܢܘܟܘܢ، ܐܝܬܢ ܝܗܘܕܝ̈ܐ ܟܗܢ̈ܐ ܠܐ ܒܥܝ ܐܬܘܪ. ܐܝܢܐ ܐܝܬܢ ܝܗܘܕܝ̈ܐ ܦܘܠܝܛܝܩܝ̈ܐ ܘܥܠܡܐ ܝܗܘܕܝܐ modern ܕܐܕܝܘܡ ܒܐܡܪܐ why not؟ ܩܡܘ ܠܐ؟ ܩܝܡܐ ܐܘܦ ܐܣܝܪܝܐ، ܝܥܢܝ ܐܢܐ ܐܬܘܪ̈ܝܐ ܕܗܘܝ ܠܗܘܢ ܐܬܪܐ. ܐܝܟ ܐܬܘܪ̈ܝܐ ܒܬ ܗܘܝ ܠܢ ܐܬܪܐ ܒܢܝ̈ ܐܘܡܬܝ، ܐܬܘܪ ܗܠܒܬ ܩܝܡܐ، ܘܐܠܐ ܩܡܘ ܦܝܫܚ؟ ܐܝܢܐ ܓܘ ܥܝܪܩ، ܐܠܐ ܐܬܪܐ ܪܒܐ ܐܝܬܢ ܒܢܝ̈ ܐܘܡܬܝ ܟܕ ܝܘܚ ܐܬܘܪ̈ܝܐ ܬܙܐ ܫܘܪܐ ܠܗܘܢ ܡܢ ܦܘܠܐ ܨܕܡ، ܐܡܪܝܟܝ̈ܐ ܥܒܝܪܗܘܢ ܠܒܓܕܕ ܓܘ 9 ܐܦܪܝܠ 2003، ܫܘܬܐܣ̈ܐ ܬܡܐ ܠܐ ܝܗܘܐ ܗܙܪ. ܐܘܦ ܥܕܬܬܢ ܠܐ ܝܗܘܐ ܗܙܪ ܩܐ ܕܐܗܐ ܡܢܕܝ. ܡܢ ܟܠ ܥܕܬܬܢ. ܥܠܡܐ ܠܐ ܝܗܘܐ ܗܙܪ. ܠܐ ܝܗܘܐ ܗܕܝܪܐ، ܘܠܐ ܝܗܘܐ ܗܘܡܢܐ ܩܕ ܚܕ ܫܘܚܠܦܐ ܒܬ ܐܬܐ ܓܘ ܥܝܪܩ. ܐܗܐ ܚܠܛܐ ܓܘܪܐ ܝܗܘܐ ܒܢܝ̈ ܐܘܡܬܝ. ܣܒܒ ܐܢܐ ܐܡܪܝܟܝ̈ܐ ܐܬܐ ܠܗܘܢ ܡܢ ܟܡܐ ܐܬܪ̈ܘܬܐ ܡܢܗ. ܐܝܢܐ ܐܬܘܪ̈ܝܐ ܕܝܢ ܠܐ ܐܗܐ ܣܘܪܦܐ ܠܗܘܢ ܨܦܝܝ، ܠܐ ܦܘܪܡܝܐ ܠܗܘܢ ܨܦܝܝ، ܠܐ ܫܩܝܠܐ ܠܗܘܢ ܨܦܝܝ. ܫܘܪܐ ܠܗܘܢ ܚܝܘܕܐ ܡܢ ܩܘܪܕܝܐ ܒܙܘܕܐ. ܩܘܪܕܝܐ ܡܫܚܘܕܐ ܝܠܗ ܓܘ ܕܘܢܝܐ، ܐܡܪܐ ܐܚܢܢ ܐܬܘܪ̈ܝܐ ܦܘܢܝܐ ܝܘܚ ܐܬܘܪ، ܐܚܢܢ ܡܕܝܐ ܝܘܚ. ܐܢܝ ܐܡܪܝ ܩܐ ܓܢܝ ܐܚܢܢ ܡܝܕܝ ܝܘܚ، ܩܐ ܐܣܝܪܝܐ ܦܘܢܝܐ ܝܘܚ، ܠܝܬ ܠܢ ܐܚܢܢ ܐܬܘܪ̈ܝܐ. ܬܪܝ speeches، ܬܪܝ ܕܟܬܘܪ̈ܐ ܩܘܪܕܝܐ recently ܓܘ ܝܘܪܘܦ ܝܗܘܐ ܗܕܟܐ ܡܡܠܠܐ. ܘܦܝܫ ܠܗܘܢ ܡܘܢܟܣܐ ܒܝܕ ܝܘܪܘܦܢܝ̈ܐ. ܦܪܝܫܐܝܬ ܝܗܘܐ ܓܘ ܦܪܝܣ ܐܗܐ ܫܘܠܐ، ܘܫܘܠܛܢܐ ܕܡܟܪܘܢ ܡܘܢܟܣ ܠܗ ܩܬܗ، ܐܡܝܪܗ Assyrians ܐܝܬܢ، ܐܬܘܪ̈ܝܐ ܐܝܬܢ، ܘܗܕܟܐ ܡܡܠܠܐ ܠܐ ܝܗܒܬܘܢ ܠܐܟܐ ܓܘ ܦܪܝܣ. ܕܘܓܠܐ. ܐܢܝ ܐܚܪܢܐ ܓܪܘܒܐ ܝܢܐ brainwash ܥܒܕܝ. ܘܐܝܬܢ ܪܒܐ ܡܢܗ ܩܕ ܘܨܠܬ ܫܘܪܝܐ ܝܢܐ ܐܕܝܘܡ ܝܘܡܐ ܒܙܘܕܐ ܡܢܢ ܐܬܘܪ̈ܝܐ ܒܢܝ̈ ܐܘܡܬܝ. ܐܝܬܢ ܥܪܒܝܐ ܕܝܠܗ شبه جزيرة العرب، ܩܕ ܝܠܗ ܡܢ سعودية ܝܠܗ ܘܡܢ بحرين ܝܢܐ ܘܡܢ إمارات ܝܢܐ، ܫܘܪܝܐ ܝܢܐ ܗܡܙܘܡܐ ܒܘܬ ܡܠܟ̈ܐ ܐܬܘܪ̈ܝܐ. ܘperiod ܒ period، ܝܥܢܝ ܐܝܬ tenth، ܚܪܬܐ ܐܚܪܬܐ، ܐܚܪܬܐ، ܘܒܝܕܥܝܐ ܝܢܐ ܫܡܢ̈ܐ ܕܡܠܟܢ، ܘܐܡܪܐ ܐܢܐ ܡܠܟ̈ܐ ܟܡܐ ܓܢܒܪ̈ܐ ܝܗܘܘ. ܘܐܝܡܐ ܚܕ ܥܪܒܝܐ ܗܡܙܘܡܐ ܝܗܘܐ، ܫܡܗ ܝܠܗ خليل، ܕسعودية، ܐܡܪܐ ܝܗܘܐ ܐܬܘܪ̈ܝܐ ܝܢܐ invent ܥܒܝܕܐ tank ܩܕܡܝܬܐ، tank ܦܠܫܐ. ܗܠܒܬ ܠܐ ܕܢܘܪܐ، ܐܝܓܗ ܡܚܙܘܝܐ ܫܟܠ̈ܐ ܩܕ ܐܝܬܢ، ܟܠܗ ܡܚܙܘܝܐ color ܓܘ ܐܬܘܪ̈ܝܐ ܕܐܟܝ ܒܬܠܚܐ ܝܗܘܐ ܓܘܕܢ̈ܐ ܕܩܠܥܬ̈ܐ ܕܕܫܡܢ ܒܗܕܟܐ tanks. ܐܝܓܗ ܪܒܐ ܗܠ ܒܚܩܪܐ ܝܗܘܐ ܘالآشوريين ܗܕܟܐ ܘآشوريين ܗܘܝܐ ܝܢܐ ܒܒܘ̈ܬܢ ܕܝܢ العرب، ܘܝܥܢܝ الأصل. ܐܝܢܐ ܐܢܐ ܥܪܒܝܐ ܝܠܗ ܟܠܗ ܒܚܕܐ ܥܕܢܐ ܕܐܣܠܡ ܗܠ ܐܕܝܘܡ ܝܘܡܐ ܒܬܪ ܐܬܐ ܠܗܘܢ، ܚܕ ܡܢܗ ܠܐ ܬܘܚܡܢ ܩܕ ܐܬܘܪܝܐ ܡܕܥܪܝ ܗܘܐ ܠܢܝܢܘܐ. ܐܝܢܐ ܐܢ ܗܘܐ ܐܗܐ ܫܘܠܐ ܗܘܝܐ ܒܢܝ̈ ܐܘܡܬܝ، ܒܠܟܐ ܩܕܡ ܐܡܪܝܟܐ، ܐܢ ܐܚܢܢ ܐܬܘܪ ܦܝܫܬܐ، ܩܕܡ ܐܡܪܝܟܐ ܐܬܘܪ̈ܝܐ ܒܬ ܚܫܝ ܠܣܗܪܐ. ܘܦܪܝܫܐܝܬ ܐܢ ܐܬܘܪ̈ܝܐ ܡܢ ܥܕܢܐ ܕܐܡܦܪܛܘܪܝܬܐ ܠܐ ܢܦܠܬܐ ܐܬܘܪ، ܐܚܢܢ ܡܓܠܕܐ ܣܝܩܚ ܗܘܐ ܠܣܗܪܐ. ܝܥܢܝ ܩܕܡ ܐܚܪܢܐ. ܘܒܠܟܐ ܗܠܐ ܚܝܫܚ ܗܘܐ ܠܦܠܝܛ̈ܐ ܐܚܪܢܐ، ܚܝܫܚ ܗܘܐ ܠܡܪܣ، ܕܘܟܢ̈ܐ ܐܚܪܢܐ. ܣܒܒ ܐܬܘܪ̈ܝܐ ܒܢܝ ܠܗ ܟܠ ܐܢ ܒܢܘ 2000 ܫܢ̈ܐ ܕܘܢܝܐ ܕܪܝܢܐ ܠܩܕܡܐ. ܒܕܐܢ inventions ܕܥܒܝܕܐ ܠܗܘܢ، اختراعات ܕܥܒܝܕܐ ܠܗܘܢ ܐܬܘܪ̈ܝܐ ܩܐ ܥܕܢܗ. ܬܚܡܢܬܐ ܕܐܝܐ wheels ܒܢܝ̈ ܐܘܡܬܝ ܠܐ ܝܠܗ ܚܕ ܫܘܠܐ ܙܥܘܪܐ. ܐܝ ܕ revolutionize ܥܒܝܕܐ ܠܗ ܟܠܗ صنعة، transport، ܘܪܒܐ ܦܘܐ ܐܚܪܢܐ. ܒܝܕܥܝܐ ܝܠܗ ܐܚܢܢ ܐܕܝܘܡ ܝܘܡܐ base ܕmathematics ܕܘܢܝܐ ܕܡܩܪܘܝܐ ܝܢܐ ܟܠ ܕܘܢܝܐ، ܝܠܗ base ܕܐܬܘܪ̈ܝܐ ܒܢܝ̈ ܐܘܡܬܝ. ܚܕ ܠܘܚܐ ܐܝܬܢ ܒܢܝ̈ ܐܘܡܬܝ ܝܠܗ 40 ܣܢܬ ܒ40 ܣܢܬ ܒܢܝ̈ ܐܘܡܬܝ، ܐܗܐ ܒܪܒܪ ܝܠܗ ܡܢ ܟܠ ܝܘܠܦܢܐ ܕܦܪ̈ܣܝܐ ܘܪ̈ܗܘܡܝܐ ܘܡܨܪ̈ܝܐ، ܘܚܕ ܠܘܚܐ ܩܕ ܝܠܗ ܒܘܬ mathematics، ܫܪܝܪܬܐ mathematics. ܐܢ ܐܚܪܢܐ ܟܠ ܕܘܓܠܐ ܝܗܘܐ. ܝܐ ܕRoman numerals ܝܗܘܐ، ܝܐ ܕEgyptians ܝܗܘܐ، ܠܐ ܝܗܘܐ ܒܫܘܪܐ معادلات ܓܘܪ̈ܐ ܥܒܕܝ ܗܘܘ ܠܗܘܢ solve. ܐܝܢܐ ܕܐܬܘܪ̈ܝܐ ܡܢ ܗܝ ܥܕܢܬܐ ܗܠ ܐܗܐ system mathematics ܐܗܐ ܝܗܘܐ. ܐܢܝ ܡܘܫܟܚܐ ܗܘܐ. ܐܘܦ ܙܐ ܡܢܝܢܐ ܒܘܫ ܓܘܪܐ، ܩܕ ܐܡܪܝ ܠܗ Graham، 65 plus 60 zeros. ܗܠ ܕܐܗܐ number ܐܢܐ ܚܝܫܐ ܝܗܘܐ. ܘܐܚܪܢܐ ܓܘ مثلثات، ܘܓܘ ܪܒܐ علم ܐܚܪܢܐ ܕܐܬܘܪ̈ܝܐ، ܓܘ هندسة، arithmetic، ܟܠܗ ܝܗܘܐ professionals ܒܝܗ. ܝܕܥܝ ܗܘܐ ܓܕ ܚܕ ܦܪܝ ܗܘܐ ܚܕ ܟܩܘܪܬܐ، square، ܝܐ مستطيل. ܝܕܥܝ ܗܘܐ ܟܡܐ ܥܦܪܐ ܕܫܩܠܝ ܠܗ، ܟܡܐ ܝܠܗ ܒܬ ܦܠܛ ܡܢ ܬܡܐ، ܘܟܡܐ ܣܢܝܩܐ ܝܢܐ ܩܐ ܛܘܦܣܐ ܕܪܝ foundation ܩܐ ܬܡܐ. ܟܠ ܐܢܐ ܡܢܕܝ ܝܕܥܝ ܗܘܐ ܠܗ. ܟܠܝ ܗܘܐ ܠܗ ܠܕܐܗܐ system ܕܐܕܝܘܡ، metric system ܕܐܕܝܘܡ، ܝܢ ܠmathematics ܕܐܕܝܘܡ، ܚܘܫܒܢܝܐ. ܝܗܘܐ ܐܢܝ ܐܚܪܢܐ ܝܗܘܐ ܩܕܡܝܐ ܓܘ ܕܘܢܝܐ ܒܢܡܬܝ. ܝܗܘܐ number one. ܗܘܐ ܠܗ empire ܚܪܬܐ ܒܢܡܬܝ ܓܘ ܕܐܢ، ܒܬܪ ܬܓܠܬ ܦܠܣܪ ܐܚܪܢܐ ܗܘܐ ܠܗ empire. ܠܐ ܬܓܠܬ ܦܠܣܪ ܫܘܪܝܐ ܠܗ ܐܚܪܢܐ، ܚܫ ܠܗ ܐܢܐ ܥܠܡܐ ܪܒܐ ܡܣܟܢܐ ܐܝܬ ܗܘܐ ܠܗ ܚܕܪ̈ܘܢܐ، ܚܫ ܠܗ ܐܢܐ ܡܪܕܘܢܐ. ܗܘܐ ܠܗ 36 ܡܠܟܘ̈ܬܐ ܚܘܬ ܕܒܪܢܘܬܐ ܕܐܬܘܪ، ܐܘܦ ܡܨܪ. ܐܘܦ ܡܨܪ ܫܩܝܠܐ ܠܗܘܢ. ܘܐܝܬ ܗܘܐ ܐܢܐ ܦܪܥܘܢ̈ܐ ܦܠܫܐ ܕܪܩܘܒܠ ܛܘܝܕܠܐ، ܐܪܒܥܐ ܦܪܥܘܢ̈ܐ. ܚܫ ܠܗܘܢ ܬܡܐ ܚܘܝܕܐ ܠܗܘܢ، ܥܒܝܕܐ ܠܗܘܢ. ܘܝܣܪܝܠ ܐܢܐ ܘܓܚܐ ܕܝܗܘܕܝ̈ܐ ܒܗܝܡܢܘܬܐ ܘܐܚܟܝ ܐܦ ܐܝ ܩܐ ܦܪܡܐ ܥܒܝܕܐ ܠܗ، ܐܝ ܥܕܢܐ ܣܪܗܢܕ ܠܗ ܣܩ ܠܗ ܠܓܢܗ. ܐܢܐ ܫܒܥܐ ܘܓܚܐ ܕܝܗܘܕܝ̈ܐ ܡܚܝܐ ܓܘ ܪܫ ܥܒܝܕܐ ܠܗ. ܚܫ ܠܗ ܬܡܐ ܡܚܝܐ ܠܗ ܘܡܘܬܐ ܠܗ ܘܣܙܓܪܐ ܠܗ ܕܦܪܫܝ ܚܕ ܡܘܬܒܐ ܩܐ ܓܢܗ، ܚܕ ܚܘܟܡܐ ܩܐ ܓܢܗ، ܚܕ ܫܘܠܐ. ܘܕܥܪܗ ܠܨܝܕܘܢ ܓܘ ܠܒܢܢ، ܕܐܕܝܘܡ ܝܠܗ ܨܝܕܘܢ، ܒܫܡܗ ܝܠܗ ܣܪܗܢܕܘܢ ܝܠܗ. ܘܩܡ ܡܢܗ ܒܒܗ، ܣܢܚܝܪܘ ܒܚܝܫܐ ܝܗܘܐ ܬܡܐ. ܐܝܓܗ ܒܢܡܬܝ، ܝܥܢܝ ܐܬܘܪ̈ܝܐ ܐܕܝܘܡ ܝܘܡܐ، ܕܘܢܝܐ ܫܘܪܝܬܐ ܝܠܗ ܒܘܫ ܙܘܕܐ ܐܕܝܐ ܦܪܝܫܐܝܬ 2020 ܒܚܙܝܐ ܝܘܚ ܗܘܐ، ܒܘܫ ܙܘܕܐ ܐܝ internet ܚܘܠܢܐ ܫܘܠܐ ܫܘܪܝ ܠܗܘܢ ܗܡܙܘܡܐ ܒܘܬ Assyrians. ܫܘܪܝ ܠܗ ܐܚܪܢܐ ܓܘ ܝܣܪܝܠ، ܐܢܐ ܓܘ ܕܥܬܝܕ ܒܬ ܡܬܢ ܠܗ تلفزيون ܐܗܐ، ܐܝܬ ܗܘܐ ܒܚܕܪܐ ܝܢܐ ܐܢܐ media ܕܝܣܪܝܠ ܓܘ ܓܕܢ̈ܐ ܬܠ ܐܒܝܒ، ܒܩܘܪܐ ܡܢ ܝܠ̈ܐ ܓܝܠ̈ܐ ܘܒܟܬܬ̈ܐ ܘܐܘܪ̈ܙܐ، ܗܐ ܐܝܬܢ ܚܕ ܐܘܡܬܐ ܫܡܝܥܬܘܢ ܒܣ ܝܠܗ Assyrian nation، ܘܒܥܝ independence ܘܐܬܪܐ ܩܐ ܓܢܗ. ܗܐ ܐܡܪ ܚܕܟܡܐ ܡܢ ܐܡܪ ܗܝ ܓܘ ܬܫܥܝܬܐ ܓܘ Bible ܐܚܢܢ ܝܕܥܚ ܠܗ. ܐܕܝܐ stateless ܝܢܐ. ܐܡܪ ܠܗ ܡܘ ܐܡܪܬܘܢ، ܗܘܝ ܠܗܘܢ ܐܬܪܐ ܝܢ ܠܐ؟ ܐܡܪܐ ܗܘܐ ܗܐ، ܝܗܘܕܝ̈ܐ ܐܡܪܐ ܗܐ. ܐܢܝ ܓܝܠ̈ܐ. ܩܡܘ ܠܐ؟ ܐܘܦ ܐܢܝ ܗܘܝ ܠܗܘܢ ܐܬܪܐ. ܪܓܘܓܘܢ ܝܠܗ ܣܝܠܕܐ ܒܢܘܡܬܝ، ܐܢܐ ܒܬ ܡܬܚ ܠܗܘܢ ܐܢܐ ܚܘܪܙܐ ܒܢܘܡܬܝ ܓܘ ܕܥܬܝܕ. ܘܗܠ ܚܘܪܙܐ ܕܒܬ ܐܬܐ ܠܗ ܫܘܩܢ ܘܫܠܡܐ ܘܦܘܫܘܢ ܒܫܝܢܐ.